ଇଟା ଅଏଁଲା ତରର ଭୁଜି ଦିଆ ହଉଛେ ମନ୍ଦିରରେ। ଅଏଁଲା ତରର ଭୁଜି ସରଲା ପରେ ଆର ଦିନ ପୁନି ହେବା, ତାପରେ ଡଙ୍ଗା ଉହ୍ଲାମୁ। ଇଟା ପୁରା ବାନ୍ଧୁଛନ୍ ମୋର୍ ଶାଶ୍, ତାପରେ ଦୀପ ଉହ୍ଲାମୁ। ଆମର୍ ନିନି ଉହ୍ଲାବା ଦୀପ, ଇହାଦେ ଧରଲାନ, ବନ୍କେ ନଉଛେ। ଦୀପ ଉହ୍ଲାବା, ଚଉଲ୍ ଦିଟା ପକେଇଦେବା ପହେଲା, ଚଉଲ୍ ଟିକେ। ମୋର୍ ଶାଶ୍ କାର୍ତ୍ତିକ୍ ଗାଧୁଥିଲେ, 7 ବରଷ୍ ହେଲା ଇଟା। ଉଦ୍ୟାପନ କରୁଛନ୍, ମନ୍ଦିରେ ହୋମ୍ ଚାଲିଛେ। ଓଁ ନମୋ ଭଗବତେ ବାସୁଦେବାୟ ସ୍ୱାହା। ଓଁ ଆତ୍ମାରାମ। ଓଁ ଜୟ ଜୟ। ଏଟା ମୋର୍ ଶାଶ୍ ତାକର୍ ଭଞ୍ଜା, ତାକର୍ ଜୁଏଇଁକେ ଗୋଡ଼ ଧୋଉଛନ୍। ଉଦ୍ୟାପନ କଲେ ଭଞ୍ଜାକେ ଗୋଡ଼ ନାଇଁ ଧୋଇଲେ ପୁଣ୍ୟ ନିସେ। ଭଞ୍ଜା ସବକିରନୁ ବଡ଼୍ ତାକର୍ ଜୁଏଇଁ, ତାକର୍ ଜୁଏଇଁକେ ବି ଗୋଡ଼ ଧୋଉଛନ୍। ତାପରେ ମୋର୍ ଶ୍ୱଶୁର୍ ଏଟା ତାକୁ ଗୋଡ଼ ଟିକେ ଟିକେ ଧୋଇ ଦଉଛନ୍। ଏଟା ମୋର୍ ଶାଶ୍ ତାକର୍ ଶାଶ୍‌କେ ଫେର୍ ଧୋଉଛନ୍। ଏଟା ମୋର୍ ଆଇ ଶାଶ୍। ଏଟା ମୋର୍ ଶ୍ୱଶୁର୍ ଫେର୍ ତାକର୍ ମା'କେ ଗୋଡ଼ ଟିକେ ଧୋଉଛନ୍। ଗୋଡ଼ ଧୋଇ ସାରିଲା ପରେ ଏଟା ମୋର୍ ଆଇ ଶାଶ୍ ପ୍ରସାଦ୍ ଟିକେ ଖେଇ ଦଉଛନ୍। ଏଟା ତାକର୍ ଜୁଏଇଁ ତାହାକୁ ଫେର୍ ଗୋଡ଼ ଧୋଉଛନ୍। ଏଟା ଆମର୍ ମୋର୍ ଡେଢ଼ ଶାଶ୍ ଗୋଡ଼ ଧୋଉଛନ୍ ତାକର୍ ମା ବାପାକେ। ଦେ ତାକର୍ ମା ଚୁମା ଗୁଟେ ଖାଏବେ ଯେ ଖୁସି ହେଇଯିବେ। ଆମର୍ ନିନିର୍ ବାପା ଏଟା ଗୋଡ଼ ଧୋଉଛନ୍। ତାକର୍ ବାପାକେ ପହେଲା ଧୋଉଛନ୍, ତାପରେ ତାକର୍ ମା'କେ ଧୋଇବେ, ତାପରେ ମୁଇଁ ଧୋଇମି ତାକର୍ ପରେ। ତାପରେ ମୋର୍ ଦିଅର୍ ଘରେ ଏଟା ଗୋଡ଼ ଧୋଇବେ, ତାକର୍ ପରେ ତାକର୍ ମ୍ୟାଡମ୍ ଗୋଡ଼ ଧୋଇବେ। ଗୋଡ଼ ଗୁଡ଼ା ଧୁଇ ସାରଲା ପରେ ଆମର୍ ମ୍ୟାଡମ୍ ନେଇ ଦଉଛନ୍ ଅଢ଼ିଆ। ଆମର୍ ପଡ଼ାରେ ଭାଗବତର ଅନ୍ନ ଛତ୍ର ଭୁଜି ଦିଆଯିବା। ଆମର୍ ପଡ଼ାର୍ ପିଲାମାନେ ତୁନ୍ ଶାଗ୍ କାଟ୍ବାରେ ଅଛନ୍ ବ୍ୟସ୍ତ। ମୁଇଁ ବି କାଟି କୁଟା ଲାଗୁଛେଁ ଆଲୁ ଗୁଲା। ଆମର୍ ପଡ଼ାର୍ ସବୁ ପିଲାମାନେ ଲାଗି ପଡ଼ିଛନ୍, ସିଆଡ଼େ ରାନ୍ଧବାର୍ ବି ଷ୍ଟାର୍ଟ କଲେନ, ଜିରା ମସଲା ବି ଗ୍ରାଇଣ୍ଡ ହେଇ ସାରଲାନ। ବନ୍ଧାକୁବି ଆଉ ବେଗନ୍ କାଟ୍ବାର୍ ବାକି ଥିଲା, ସେଟା ବି କାଟି ଦେଲେନ, ଆଉ ତା ଟିକେ ପରେ ତରକାରୀ ହେଇଯିବା। ତାପରେ ଆମର୍ ପଡ଼ା ଅନ୍ନ ଛତ୍ର ଭୁଜି ଆରମ୍ଭ ହେଇଗଲା। ଆମର୍ ଶିବାନୀ ମାମା ଘରେ ପହେଲା ଖାଉଛନ୍ ଅନ୍ନ ଛତ୍ର ଭୁଜି। ଆମର୍ ପଡ଼ା ସମସ୍ତଙ୍କୁ ଡକା ହେଇଛେ ଅନ୍ନ ଛତ୍ର ଭୁଜି ଖାଇବାର୍ ଲାଗି। ତାପରେ ଆମେ ଯେତେ ପିଲା ଥିନୁ ସଭେ ଖାଉଛୁଁ। ଶୁଣନ୍ତୁ ଆଜ୍ଞା। ହଁ, କହୁନ୍। ଆମର୍ ପଡ଼ାରେ ଯେନ୍ ଭାଗବତର ଯେନ୍ ଅନ୍ନ ଛତ୍ର ଯେନ୍ କରାହେଇଛେ, ତମେ ଖାଉଛ, କେନ୍ତା ଅନୁଭବ କରୁଛ? ବହୁତ, ବହୁତ ସୁନ୍ଦର। ଡାଲ୍ ତ ବହୁତ ସୁନ୍ଦର ରନ୍ଧା ହେଇଛେ। ହଁ। ଆଇସ୍ ତ ମନ ମୋହି ନଉଛେ। ବହୁତ ସୁନ୍ଦର। ଆମର୍ ପଡ଼ାରେ ଫେର୍ ଭାଗବତ ତରଫନୁ ରାତିରେ ଅନା ଯାଇଛେ ବୈଠକି କୀର୍ତ୍ତନ। ଆମର୍ ଗାଁ ପାର୍ଟି ନାଚୁଛନ୍, ଗାୟିକା ହଉଛନ୍ ପଦ୍ମିନୀ ପାଣିଗ୍ରାହୀ। ଆମର୍ ଶିବାନୀ ବି ନାଚୁଛେ ଆମର୍ ଗାଁ ପାର୍ଟି ସାଙ୍ଗେ। ଭୋଜପୁରୀ। ये भोजपुरी नृत्य है। Thank you.